जय जगन्नाथ मु ज्योतिर्विद डॉक्टर भवानी शंकर महापात्र आपण मानू भाग्य दर्पण कार्यक्रम स्वागत जनाऊँ। दर्शक बंधु आज आम आलोचना करवा अनेक समय व्यक्तिशेष ऋणग्रस्त होता है, ऋण करें करज करें मात्र करज को ठीक समय पैठ करे ना बा करज सुझी पारे ना। करज सुझी न पारी मानसिक चाप मध्य गति करें, मानसिक द्वंद्व दे गति करें। करज कारण बा ऋण कारण परिवार समस्या देखा दिए। जो व्यक्ति विशेष करज करिछि ऋणग्रस्त अच्छी से जानी प्रकृत में करज कले केते कष्ट केते दुख। करज करुवा व्यक्ति विशेष घरे भल करी किछि ता मन पसंदर जिनिस आनी पारे ना। करज करिथिबा व्यक्ति विशेष संतान को मन खोली किछि पेंट सार्ट बा भल कपड़ा दे पारिबा पूर्व 10 थर चिंता करे। घरे किछि विवाह व्रत मांगलिक कार्य बा बंधु बांधव विवाह व्रत मांगलिक कार्य पड़ुछि। करज करिथिबा व्यक्ति बा ऋणग्रस्त व्यक्ति अर्थ भाव से गुडी को कॉम्प्रोमाइज करिया पड़ी थाए बा से मन खोला हाथ खोला खर्च करि पारे नाही। करज भार बा ऋण भार बढ़ी जिबा हेतु अनेक समय देखा दिए परिवार स्वामी स्त्री मध्य भाई भाई मध्य बा परिवार पिता पुत्र मध्य अशांति बा गंडगोल लगी रही थाए। तेबे करज केउ ग्रह कारण रही थाए विशेष करी आमे जातक को जो देखा लग्नर षष्ठ स्थान हूँ करज बा ऋणर स्थान। जदि लग्नाधिपति षष्ठ स्थान रही थाए एवं षष्ठाधिपति जदि जातक अष्टम द्वादश किंबा लग्नपति को दृष्टि दे थाए ये परिस्थिति व्यक्ति विशेष अधिक करज करिवार बा ऋणग्रस्त होबार जोग रही थाए। करज करने प्रेरित करि मंगल। मंगल जदि जातक अशुभ स्थिति थांती विशेष करी अनेक जातक देखा देइछि जदि मंगल जातक द्वितीय मंगल जातक षष्ठ मंगल जातक अष्टम किंबा मंगल जातक द्वादश घरे 12 नंबर घरे थाई शनि दृष्टि थांती बा शनि सहित युक्त होता एपरि स्थिति रे करजर परिमाण बढ़ी जाई थाए बा व्यक्ति विशेष करज बारंबार करे बारंबार ऋण ग्रहण करे एवं परिशोध करिवार तकलीफ बा समस्या देखा दे थाए। तेबे करज विभिन्न कारण रही थाए। अनेक समय आमे देखू आम जे दैनंदिन जीवन में आमे तबले घर टे तैयारी करू नुआ घर टे निर्माण करू से ईएमआई नवाक पड़े बा करज करिक आमे ताकू ईएमआई पैठ आकार किस्ती बाई किस्ती ईएमआई दबाक पड़े। गोटे 4 चकिया जान क्रय कलु ताले बाध्य होकर आमको करज करिया पड़े किछि पैसा आमे दऊ मूलधन एवं किछि करज करिया पड़े एवं मासिक ईएमआई बा किस्तीदारिया पैठ करिया पड़े। बेले बेले से किस्ती बहुत भारी हो जाए। जदि आपणकर घर पाई होम लोन अच्छी आपण होम लोन परिशोध करिवारे बहु कष्ट आसुची बाधा विघ्न आसुची भाभी जे मु गोटे 10 वर्ष कि 15 वर्ष लोन नेबी होम लोन हाउस लोन नेबी एवं धीरे धीरे मु सुझीबी एवं मझिरे मझिरे किछि मोर कैश फ्लो आसीबो एवं मु हठात किछि मझिरे मझिरे मु ताकू डाउन पेमेंट बा पार्टली पेमेंट कर दे मते करज कमी जीवो बा मोर ड्यूरेशन कमी जीवो बा करजर जो अमाउंट अछि टिके कमी जीवो कहळ हबो मात्र हेई पारु नाही। बा किछि गाँ गहले आप बकिया हाथ उधारिया कर जानी संपर्कों कर जानी दबार समस्या होची घरे अशांति होची ताहले कौन प्रतिकार करेंगे। आज आपण को ऋण मुक्ति पाई बा करज मुक्ति पाई अचूक केतेक उपाय कहूँ। शास्त्र अनुसार जदि आम विचार करवा मंगल होचंती करज पाई प्रधान दायी ग्रह, द्वितीय होचंती शनि, तृतीय होचंती राहु। तेणु विशेष करी जदि आपण ऋणग्रस्त अच्छा करज पैठ करने चाहूँगी ताहले ऋणर मुक्ति पाई आपण गोमाता सेवा करंतु। पूर्व काल मानक देखिथिबे खरा दिन मानक देखिए घर बाहर आपण गोटे कुंड थिला माने आपण से पेज तोराणी चकट सब पड़ूला निजर गाई था बा बाहर कौन सी गाई था रास्ता कट जाइथिबा गाई ताकू खाउथिले। पूर्व काल में प्रत्येक व्यक्ति विशेष देखिए घास काटी गाई थाउ कि न थाउ गाई को घास खाइया दौले किंतु आजिर नगरांचल बा आजिर सोसाइटी रे सेगुडी को लोप पाईगलानी। तेणु आपण गोमाता को जदि प्रत्येक दिन मन रखंतु किछि घास बा घास बदल रे टाउन रे घास मिलवा असंभव बा घास मिलूना बा आपण काटिक आनिबार आपण पाखे समय बा शक्ति नाही ताहले आपण माने मिनिमम 20 टंका बा 30 टंकार साग बिड़ा आपण 5 बिड़ा 10 बिड़ा जहाँ भी साग हम साग एवं किछि गुड़ घास सहित किछि गुड़ बा साग बिड़ा सहित किछि गुड़ रेगुलार आपण गोमाता को खुआई चलतु गाई को खुआई चलतु देखिए आपणकर करज जहाँ भी थाउ ता दूरीभूत हेबो। शास्त्र कहा जाए जे
ବାସ୍ତୁଶାସ୍ତ୍ର ଅନୁସାରେ ଯଦି ଘରର ଦକ୍ଷିଣ ଦିଗଟି ଖରାପ ଥାଏ ତାହେଲେ କରଜ ବଢ଼ିବାର ସମ୍ଭାବନା ଅଧିକ ବଢ଼ିଯାଇଥାଏ। ଆପଣ ଦେଖିବେ ଆପଣ ଗୋଟେ ନୂଆ ଘର କରିଛନ୍ତି ବା ଆପଣ ଏମିତି ଘରେ ଗୋଟେ ଭଡ଼ା ରହୁଛନ୍ତି, ସେଠି ଦେଖିବେ ଦକ୍ଷିଣ ଭାଗଟି ବାସ୍ତୁ ଅନୁସାରେ ଆପଣଙ୍କର ଅଶୁଭ ଅଛି ବା ଦକ୍ଷିଣ ଭାଗଟି ଠିକ୍ ଭାବରେ ନାହିଁ, ଦକ୍ଷିଣ ଭାଗଟି ଅଧିକା ଅଛି, ଉତ୍ତର ଭାଗ କମ୍ ଅଛି, ଦକ୍ଷିଣ ଭାଗଟି ଅଧିକା ଅଛି। ଦକ୍ଷିଣ ଭାଗ ଗୋଟେ କୋଣାକାର ଆପଣଙ୍କର ହେଇଯାଇଛି, ଦକ୍ଷିଣ ଭାଗଟିରେ ଆପଣଙ୍କ କୂଅ ଖୋଳିଛନ୍ତି ବା ଦକ୍ଷିଣ ଭାଗରେ ଅନେକ ଘରେ ଦେଖିବେ କୂଅ ଥିବ ଅଗ୍ନିକୋଣରେ ବା ବୋରୱେଲ୍ ଅଛି, ଟ୍ୟୁବୱେଲ୍ ଅଛି ଦକ୍ଷିଣ ଭାଗରେ, ଦକ୍ଷିଣ ଭାଗରେ କିଛି ଜଳର ଉତ୍ସ ଜମୁଛି, ତାର ଏପରି ସ୍ଥିତିରେ କରଜ ବଢ଼ିବାଟା 100% ଆପଣଙ୍କ ରହିବ। ଏବଂ ଆଉ କେତେ କ୍ଷେତ୍ରରେ ଦେଖାଯାଏ ଘରର ସାମ୍ନା ଭାଗ, ଘରର ଯେଉଁ ପ୍ରଥମ ଭାଗ ଅପେକ୍ଷା ଯଦି ପଛପଟଟା ଆପଣଙ୍କର ଅଧିକା ଅଛି, ପଶ୍ଚାତ ଭାଗ ଅଧିକ ଅଛି, ଘରର ସାମ୍ନା ସଦାବେଳେ ଅଧିକା ରହିବ ଏବଂ ପଛଟା ଟିକେ କମ୍ ରହିବ। ଘର ଆଗକୁ ଆପଣଙ୍କର ସାମ୍ନା ଅର୍ଥ ଆଗକୁ ଜାଗା ଟିକେ ଲେନ୍ଥ ଅଧିକା ରହିବ, ଧରନ୍ତୁ ଆଗକୁ ଆପଣ 10 ଫୁଟ ଅଛି, ପଛପଟଟା ଆପଣ 7, 8, 9 ଭିତରେ କମ୍ ରହିଲେ ଚଳିବ, 5 ଫୁଟ ରହିଲେ ଚଳିବ। କିନ୍ତୁ ଘରର ଆଗଟା ଆପଣଙ୍କର ଅଛି ଅଗଣାଟା, ଫ୍ରଣ୍ଟ ଲାଇନ୍ଟା ଆପଣଙ୍କର ଅଛି ଧରନ୍ତୁ 5 ଫୁଟ କି 3 ଫୁଟ ଏବଂ ପଛପଟଟା ଅଛି 15 ଫୁଟ 12 ଫୁଟ, ଏଭଳି ସ୍ଥିତିରେ କରଜ ବଢ଼ିବାର ମଧ୍ୟ ସମ୍ଭାବନା ରହିଥାଏ। ତେଣୁ ବାସ୍ତୁଶାସ୍ତ୍ରରେ এই ଦିଗଗୁଡ଼ିକ ମଧ୍ୟ ଦେଖିବାକୁ ପଡ଼ିଥାଏ। ସେଭଳି ଘରେ ଯଦି ଆପଣ ଘଣ୍ଟା ବନ୍ଦ ହେଇକି ପଡ଼ିଛି ତାହେଲେ ମଧ୍ୟ ଆପଣ କରଜ ବଢ଼ିବ। ସେଠି ଘଣ୍ଟାକୁ ସଜାଡ଼ନ୍ତୁ ବା ବ୍ୟାଟେରୀ ଲଗାନ୍ତୁ ବା ଖରାପ ଘଣ୍ଟା ହେଇଥିଲେ ତାକୁ ଫୋପାଡ଼ନ୍ତୁ। ଏଭଳି ସ୍ଥିତିକୁ ମଧ୍ୟ ଆପଣଙ୍କୁ ଅନୁଧ୍ୟାନ କରିବା ପାଇଁ ପଡ଼ିବ। ସେଭଳି ଶାସ୍ତ୍ରରେ କୁହାଯାଏ ପ୍ରଥମ ଯେତେବେଳେ ଆପଣ ରୁଟି ଘରେ ପ୍ରସ୍ତୁତ କରିବେ ରାତିରେ ବା ଭୋଜନ ପ୍ରସ୍ତୁତ କରିବେ, ଭାତ କରନ୍ତୁ ରୁଟି କରନ୍ତୁ, ପ୍ରଥମ ଭୋଜନ ସବୁବେଳେ ଗାଈକୁ ଦେବେ ଏବଂ କିଛି ଭାଗ ରଖିଥିବେ ସବୁବେଳେ ଶ୍ୱାନ ବା କୁକୁରକୁ ଦେବେ। ତେଣୁ ଯଦି ଗୋଟେ ବ୍ୟକ୍ତିବିଶେଷ ପ୍ରତ୍ୟେକ ଦିନ ଗାଈକୁ ଖାଇବାକୁ ଦିଏ ଏବଂ କୁକୁରକୁ ବଳକା ଖାଦ୍ୟ ଖାଇବାକୁ ଦିଏ ତାହେଲେ ମଧ୍ୟ ତା ଜୀବନରେ କେବେ କରଜ ଦେଖାଯାଏ ନାହିଁ, ଏଇଟା ଶାସ୍ତ୍ର ପ୍ରମାଣିତ। ସେଇଭଳି ଭାବରେ ଯଦି ଆପଣଙ୍କର ବହୁତ ଆପଣ କରଜଗ୍ରସ୍ତ ଅଛନ୍ତି ତାହେଲେ ପ୍ରତ୍ୟେକ ଶନିବାର ଦିନ ଆପଣ କିଛି ବିକଳାଙ୍ଗ ଅସହାୟ ବ୍ୟକ୍ତିଙ୍କୁ ନିଜ ସାପ୍ତାହିକ ରୋଜଗାରର ଆପଣ କିଛି ଅର୍ଥ ତାକୁ ଭୋଜନ ଅନ୍ନଦାନ କିଛି ଭୋଜନ ଖାଇବାକୁ ଦିଅନ୍ତୁ, ପେଟ ପୁରା ଭୋଜନ ଦିଅନ୍ତୁ। ତା ସହିତ ଆପଣ କିଛି ବସ୍ତ୍ର ତାକୁ ଦିଅନ୍ତୁ, କିଛି କଏନ୍ ଦିଅନ୍ତୁ, ପାଉରୁଟି ଆପଣ ବ୍ରେଡ୍ ପ୍ରତ୍ୟେକ ଶନିବାର ଦିନ ଭିକାରୀଙ୍କୁ ଖାଇବାକୁ ଦିଅନ୍ତୁ ବା ବିକଳାଙ୍ଗ ବ୍ୟକ୍ତିଙ୍କୁ ଖାଇବାକୁ ଦିଅନ୍ତୁ। ଏହାଦ୍ୱାରା ଦେଖିବେ ମଧ୍ୟ ଐଶ୍ୱର୍ଯ୍ୟ କୃପା ଆପଣ ପ୍ରାପ୍ତି କରିବେ ଏବଂ ଶୀଘ୍ର ଆପଣଙ୍କର ଯେଉଁ ଋଣ ରହିଛି ସେ ଋଣ ମଧ୍ୟ ପରିଶୋଧ ହେବ। ସେଭଳି ଆଉ ଏକ ଅଚୁକ ଉପାୟ ହେଉଛି ପ୍ରତ୍ୟେକ ଦିନ ଆପଣ ସ୍ନାନ କର୍ମ ସମାପନ ପରେ ଗାଧୋଇ ସାରିବା ପରେ ତମ୍ବା ଢାଳରେ ବା ତମ୍ବା ଲୋଟାରେ ଜଳ ଏବଂ କିଛି ରକ୍ତଚନ୍ଦନକୁ ମିଶାଇ ରକ୍ତଚନ୍ଦନ ଜଳ ମିଶ୍ରିତ ଜଳକୁ ଆପଣ ସୂର୍ଯ୍ୟନାରାୟଣଙ୍କୁ ଅର୍ପଣ କରନ୍ତୁ ଏବଂ କରଜ ଶୁଝିବା ପାଇଁ ପ୍ରାର୍ଥନା କରନ୍ତୁ। ଏହାଦ୍ୱାରା ମଧ୍ୟ ଆପଣଙ୍କର ଶୀଘ୍ର କରଜ ଶୁଝିବ। ବହୁତ ଗୁଡ଼ିଏ ଉପାୟ କହୁଛି, ଅତି ଛୋଟ ଉପାୟ, କୌଣସି ଅର୍ଥ ଖର୍ଚ୍ଚ ନାହିଁ, ଆପଣ ଆରାମରେ କରିପାରିବେ। ସେଇଭଳି ପ୍ରତ୍ୟେକ ମଙ୍ଗଳବାର ଦିନ ଆପଣ ମସୁର ଡାଲି, ମଙ୍ଗଳଙ୍କ ଉଦ୍ଦେଶ୍ୟରେ ମସୁର ଡାଲି 500 ଗ୍ରାମ ହୋଇପାରେ କିମ୍ବା 250 ଗ୍ରାମ ମିନିମମ୍ 250 ଗ୍ରାମ ବା 500 ଗ୍ରାମର ମସୁର ଡାଲି ଏବଂ କିଛି ଖଣ୍ଡ ଗୁଡ଼ ଆପଣ କୌଣସି ଚୌକିଦାର, ଆପଣଙ୍କର ସିକ୍ୟୁରିଟି ଗାର୍ଡ଼ ୟାଙ୍କୁ ଆପଣ ଦିଅନ୍ତୁ ଏବଂ କିଛି ଅର୍ଥ ରାଶି ଦାନ କରନ୍ତୁ। କ୍ରମାଗତ ଭାବରେ ଦେଖିବେ ଆପଣ 21ଟି ମଙ୍ଗଳବାର କରିବା ମଧ୍ୟରେ ଆପଣଙ୍କର ଅନେକ ଅର୍ଥ ବା ଋଣ ପରିଶୋଧ ହୋଇସାରିଥିବ ଏବଂ ଆପଣଙ୍କର ଯାହା ବି ସମସ୍ୟା ରହିଛି ଋଣ ହେତୁକ ତାହା ଦୂରୀଭୂତ ହେବ। ତେଣୁ ଦର୍ଶକ ବନ୍ଧୁ ଆପଣମାନେ ପ୍ରତିକାର କରନ୍ତୁ, ଦେଖିବେ ନିଶ୍ଚୟ ଋଣ ବା କରଜରୁ ଆପଣ ମୁକ୍ତି ପାଇପାରିବେ। ଯଦି ଆପଣଙ୍କ ଜୀବନରେ ବ୍ୟକ୍ତିଗତ ପାରିବାରିକ ସମସ୍ୟା, କର୍ମକ୍ଷେତ୍ର ନିଯୁକ୍ତି, ବୈବାହିକ ସମସ୍ୟା, ବାସ୍ତୁ ଦୋଷ ଏବଂ ମାଲି ମକଦ୍ଦମା ଆଦି ସମସ୍ୟା ଥାଏ ତାହେଲେ ସମସ୍ୟାର ସମାଧାନ ଓ ପରାମର୍ଶ ପାଇଁ ଆମକୁ ଯୋଗାଯୋଗ କରନ୍ତୁ। ଜ୍ୟୋତିର୍ବିଦ ଡକ୍ଟର ଭବାନୀ ଶଙ୍କର ମହାପାତ୍ର, ବୁଧେଶ୍ୱରୀ କଲୋନୀ, ପ୍ଲଟ ନମ୍ବର 26, ଭୁବନେଶ୍ୱର। ଫୋନ୍ ନମ୍ବର 9776833302 9439444924। ଆମର ୱେବସାଇଟ୍ www.srijagannathastro.com। କେମିତି କଟିବ 2024 ମସିହାରେ ଆପଣଙ୍କ ଭାଗ୍ୟ? କେଉଁ ରାଶିରେ ରହିବ ସମସ୍ୟା ଆଉ କିଏ ହେବେ ଲାଭବାନ? କେମିତି ରହିବ ମେଷଠାରୁ ମୀନ ରାଶି ପର୍ଯ୍ୟନ୍ତ ଭାଗ୍ୟଫଳ? ଜାଣିବା ପାଇଁ ଦେଖନ୍ତୁ ଆମ କାର୍ଯ୍ୟକ୍ରମ 2024 ଭାଗ୍ୟଫଳ। 2024 ମସିହାର ଆପଣଙ୍କ ରାଶିର ସମ୍ପୂର୍ଣ୍ଣ ଭାଗ୍ୟଫଳ ଜାଣିବା ପାଇଁ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ, ବେଲ୍ ବଟନକୁ ଅନ୍ କରନ୍ତୁ। ଦେଖନ୍ତୁ
DTV ଓଡ଼ିଆ। DTV ଓଡ଼ିଆ ଦେଖିବା ପାଇଁ ସବସ୍କ୍ରାଇବ୍ କରନ୍ତୁ ଏବଂ ବେଲ୍ ଆଇକନ୍କୁ ମଧ୍ୟ ଦବାଇ ଦିଅନ୍ତୁ।